ଆଜ୍ଞା ମାନକେ ସେ ମୋ ମାହେଶ୍ୱରୀ ସୁରେଶ୍ୱରୀ ମା ମାଣିକେଶ୍ୱରୀ ଏବଂ ଏ ବନିକେ ମଧ୍ୟ ଘଣ୍ଟ ଘୁଡ଼ି ରଖିଥାଉନ୍, ଏନ୍ତା ଧନ ଜରା କପାଲକେ ମୁଇଁ ପରିପୂର୍ଣ୍ଣ ହେଇ ରହୁ, ବଲ ଆନନ୍ଦେ ଏକବାର। ସେ ମା ମଙ୍ଗୁଆ, ସେ ରକ୍ଷିତ ଭାଇକେ, ସାଗର ଭାଇକେ ଏବଂ ଉକିଲ ଭାଇକେ ସେ ମା ମାହେଶ୍ୱରୀ ସୁରେଶ୍ୱରୀ ମା ମାଣିକେଶ୍ୱରୀ ସବୁବେଲେ ତାଙ୍କର ପହନତାନିରେ ଘଣ୍ଟ ଘୁଡ଼ି ରଖିଥାଉନ୍। ହଁ। ଦୁଇ ଯାକ ସୁପ୍ରାପ୍ତି ହଉ, ବଲ ଆନନ୍ଦେ ଏକବାର। ହରି ବୋଲ। ଆଉ ଥରେ। ହରି ବୋଲ। ଆନନ୍ଦ ଯେତେ ଦୂର ଥିଲେ ବି ନଥି ନଥି ଆସୁନ୍। ହଁ। ବଲ ଆନନ୍ଦେ ଏକବାର। ହରି ବୋଲ। ସେ ମା ମଙ୍ଗୁଆ। ଏହା ତ ହେଲେ ମା ଶୁନଲେ କି ନାଇଁ ବୋଲୁଛେ? ମା ଶୁନବାଟା ଶୁନଲେ ପୁତା। ଓଏ। ହେଲେ ବାବା ଟିକେ ତୁ ମନା ଥି ଅଛନ୍ ଗୋ। ଛି ମା ମଙ୍ଗୁଆ। ବାବା ନାଇଁ ଶୁନବାର କେ। ଛି ପିଲା। ଆରେ ହେ, ହି ଦେବ ଦେବ ମହାଦେବ ଡମରୁ ଧରା, ଡମରୁ ଧରା। ଛାଡ଼ି ଦେ ଗୁଟା ଗୁଟା। ହୋ, ଆର୍ ତାଙ୍କର ଦୟା ବଲେ ଚଲେ ସାରା ସଂସାର, ସାରା ସଂସାର। ଇ ଚାଲ ଚାଲ ଯିମା ବାବାର ଧାମେ ଥର। ସାହେବେ ଆମକୁ ସେ ନାଗେଶ୍ୱର। ଚାଲ ଚାଲ ଯିମା ବାବାର ଧାମେ ଥର। ସାହେବେ ଆମକୁ ସେ ନାଗେଶ୍ୱର। ହେ ତାଙ୍କର ଦୟା ବଲେ ଅଛେ ଆମର ମୁକ୍ତି ଦ୍ୱାର, ହେ ସ୍ୱର୍ଗପୁର। ଏ ନନି। ହେ ସେ ବାବାର ଶିରେ ଚଢ଼େଇ ଦେମା ଇ ଗୁଣ ସବର ପତର। ହେ କରବେ ପାନି ତ୍ରିଶୂଳ ଧାରୀ, ଚୋଖେ ବାବା ଉମାପତି ସେ ନାଗେଶ୍ୱର, ତାଙ୍କର ଶିରେ ଚଢ଼େଇ ଦେମା। ଘି ଗୁରସ, ଘି ଗୁରସ, ଘି ଗୁରସ ବେଲ ପତର। ଛି ମା ମଙ୍ଗୁଆ, ସତ୍ୟ ନାଇଁ ଶୁନବାର କେ। ଏ ପିଲା, ହି ଶୀତ କାକର ଆସି ମାଡ଼ି ଆସୁଛେ, ଆହା, ଶୀତ ଲାଗୁଛେ, ହେଲେ ବି ଉଷୁମ ଲାଗୁଛେ। ବାବା ନା ଗାଉଥିଲେ ଦିହିକେ, ମଇକେ ଥକର ଲାଗୁଛେ। ଶୀତ କାକର କେତେ ମାଡ଼ି ଆସୁଛେ, ଆହା, ଶୀତ ଲାଗୁଛେ, ହେଲେ ବି ଉଷୁମ ଲାଗୁଛେ। ବାବା ନା ଗାଉଥିଲେ ଦିହିକେ, ମଇକେ ଥକର ଲାଗୁଛେ। ତାଙ୍କର ମହିମାଟା ସଂସାର ସାର, ସବୁ କରିଥିସନ୍ ସେ ତ ନିଜର। ତାଙ୍କର ମହିମାଟା ସଂସାର ସାର, ସବୁ କରିଥିସନ୍ ସେ ତ ନିଜର। ଯକ୍ଷେ ବାବା ଉମାପତି ପାର୍ବତୀ ବର, ହେ ଧବଳେଶ୍ୱର, ହେ ଭୋଳା ଶଙ୍କର। ଇଆଡ଼େ ଆସ କହେମି। ସେ ବାବା ଶିରେ ଚଢ଼େଇ ଦେମା ଲୋ, ଆର୍ ଘି ଗୁରସ ବେଲ ପତର। ଏ ମା, ଅରୁଆ ଚାଉଲ ପିଜାର ବଦଲେ। ହୁଏ। ଏ ସେ ବାବା ଶିରେ ଚଢ଼େଇ ଦେମା, ଘି ଗୁରସ ବେଲ ପତର। ଏ କରବେ ପାନି ତ୍ରିଶୂଳ ଧରି, ଯକ୍ଷ ବାବା ଉମାପତି ସେ ନାଗେଶ୍ୱର। ଏ ତାଙ୍କ ଶିରେ, ଏ ତାଙ୍କ ଶିରେ, ଏ ତାଙ୍କ ଶିରେ ଚଢ଼େଇ ଦେମା ଲୋ, ଘି ଗୁରସ ବେଲ ପତର। ମା ମଗୁଆ, ବାବା ହେଲେ ଆମର ଡାକ୍‌କେ ଶୁନଲେ କି ନାଇଁ ବୋଲୁଛେ? ବାବା ଶୁନଲାଟା ଶୁନଲେ ରେ ପୁତା। ଫେର୍ କାଁ ହେଲା? ହେଲେ ଆର୍ ଗୁଟେ ବାବା ରହିଗଲେ। ମା, କେନ୍ଟା? ଆମର ନୀଲାଚଲିଆ ବାବା ତୁକ ମନାଥି ଅଛନ୍। ଛି ମା ମଗୁଆ, ସେ ଖୁସି ମିଡ଼ିଆ ଭାଇ ଆସିକରି ମୋର ମୁଖ ଦେଖିକରି କିଛି ମୁଦ୍ରା ଦେବାର ସାଙ୍ଗେ ସାଙ୍ଗେ ମତେ ଗୁଟେ ୱିଶ କରି କରି ଯାଇଛ। କାଣା ଜାନିଛ? ମୋର ଚୁନି ବଗର୍ତ୍ତି ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ 100K subscriber complete ହେଇଯାଇଛ। ହେଥିଲାଗି ଗୋ ମାମୁ, ଏନେ ଯେତ୍କି ମୋର ଭଗବାନ ତୁଲ୍ୟ ଗୁରୁଜନ ମାନେ ଅଛନ୍, ମା ମାଉସୀ ସାଙ୍ଗ ବହେନ ମାନେ ଅଛନ୍, ସମସ୍ତଙ୍କର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏବଂ ବହୁତ ବହୁତ ଧନ୍ୟବାଦ। ଆର୍ ମୋର ତରଫରୁ ବହୁତ ଭଲ ପାଇବା। ଧନ୍ୟବାଦ, ଧନ୍ୟବାଦ। ଛି ମାମୁ ଗୋ, ସତେ ନାଇଁ ଶୁନଲେ? ନାଇଁ ରେ ମା। ଟିକେ ହେଲେ ଶୁନିଥିବେ। ହଁ, ହଁ। ଏ ପିଲା। ଓ। ହେ ଡାକି ଡାକି ମୁଇଁ ଥକି ଗଲି ନ। ହେ, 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 ଲା, ଲା, ଲା। ଇହାଦେ ଯଦି ପ୍ରଭୁ ସେ ଜଗତର ନାଥ ଜଗନ୍ନାଥ ଦୁଃଖିନୀ ଡାକି ନାଇଁ ଶୁନବେ, ହଁ। ଏ ମୋର ଛୋଟ ଛୋଟ ବହେନ ମାନେ ଆଜି ଶୁନବେ। ଶୁନବେ, ଶୁନବେ। ସତେ? ହେ ଡାକି ଡାକି ମୁଇଁ ଥକି ଗଲି ନ। ହେ, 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 ଲା, ଲା, ଲା। ଡାକି ଡାକି ମୁଇଁ ଥକି ଗଲି ନ। ଡାକି ଡାକି ମୁଇଁ ଥକି ଗଲି ନ। ନାଇଁ କର ମତେ ଅନ୍ତର। ଏ ମୋର ନୀଲା ଚଲିଆ କଳା ଠାକୁର। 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 ଛି ମାମୁ ଗୋ। ଜାନଲୁ ନ, ଜାନଲୁ ନ, ନନି, ଜାନଲୁ ନ। ନାଚ ଟିକେ, ନାଚ। ଛି ପିଲା, ସେ ଜଗତର ନାଥ ଜଗନ୍ନାଥ ଯଦି ଆଜି ମୋ ଡାକେ ନାଇଁ ଶୁନବେ। ହଁ। ମାମୁ, ଓ। ହେ ଦୁଃଖିନୀ ଜୀବନକେ ରଖିକରି, ହଁ। ହେ ଅଭାଗିନୀ ଜୀବନକେ ରଖିକରି ଆର୍ କାଣା ବୋଲୁଛେ? ଯଦି ଦିନ ଦୁଃଖିନୀ ଡାକେ, ହେ ଅଭାଗିନୀ ଡାକେ ସେ ଜଗତର ନାଥ ଜଗନ୍ନାଥ ଯଦି କରି ନାଇଁ ଶୁନବେ। ଶୁନବେ। ହେ ଜୀବନକେ ରଖିକରି ଆର୍ କାଁ କରମି ଗୋ ମାମୁ? କିଛି ନାଇଁ ବୁଝା। ଏଠାନେ ଅଛି ଜୀବନକେ। ହଁ। ହେ ଜାନୁଛ ଶୁନୁଛ ସବୁ ଦେଖୁଛ, ନାଇଁ ଜାନଲେ ଖେଳୁଛ, ମନ୍ଦିର ଭିତରେ ବସି ଦେଉଛ। ଜାନୁଛ ଶୁନୁଛ ସବୁ ଦେଖୁଛ, ନାଇଁ ଜାନଲେ ଖେଳୁଛ, ମନ୍ଦିର ଭିତରେ ବସି ଦେଉଛ। ଶୁଣୁଛ କି ନାଇଁ ଶୁନି ପାରୁଛ, ଦେଖୁଛ କି ନାଇଁ ଦେଖି ପାରୁଛ, ଏଇ ବର ବଧିର, ପ୍ରଭୁ ମୋର ପେଟ ବଧିର। ଏ ନନି, ଏ ମୋର ନୀଲା ଚଲିଆ କଳା ଠାକୁର। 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 ସେ ମା ମଗୁଆ, ଏ ପିଲା, ଏ ମୋର ବନିକେ ସେ ମା ମାହେଶ୍ୱରୀ, ସୁରେଶ୍ୱରୀ, ମା ମାଣିକେଶ୍ୱରୀ, ମା ବୃନ୍ଦାବତୀ ସବୁବେଲେ ତାଙ୍କର ପନତାନିରେ ଘଣ୍ଟ ଘୋଡ଼େ ରଖିଥାଉନ୍। ଦୁଃଖ ଯାଇ ସୁଖ ପ୍ରାପ୍ତି ହେଉ। ଏ ରାଧା କୃଷ୍ଣଙ୍କର ଆଶୀର୍ବାଦ ସଦା ସର୍ବଦା ଲାଗି ରହିଥାଉ। ବୋଲ ଆନନ୍ଦେ ଏକବାର। ହରି ବୋଲ। ଆଉ ଥରେ। ହରି ବୋଲ। ଇମାନେ ପୁରା ରାଗେ ଥିଲେ କାଁ ବୋଲୁଛେ। ଖାଲି କେତେବେଳକେ ସେ ଚୁନି ବଗର୍ତ୍ତି ଆସବା ଆର୍ ଆମେ ଯିମୁ ବୋଲି। ସେ ମାମୁ ଗୋ, ଏନ୍ତା ଡାକଲେ ବି ଶୁନସନ୍, ଆର୍ ନାଇଁ ଡାକଲେ ବି ଶୁନସନ୍। ହେନ୍ତା ହେଲେ ଆମେ ଯାଉଛୁ ନ ଗୋ ପିଲା। ଆଗୋ, ଆଗୋ। ଆଗୋ, ସିରି ଲିଲି। ଏ ସିରି ଲିଲି। नानी। क्या हुआ? इधर आइए। क्या हुआ? इनके आ। हाँ। କାହିଁ ଯାଉଛ? ଘରକେ ଗୋ। ଘରକେ ଯିବ? ହଁ, ହଁ। ଡାକଲ? ହଁ। ପୂଜା କଲ? ଓହେ। ଶୁନଲେ? ହଁ, ହଁ।